ಏನು ಧನ್ಯಳೋ ಲಕುಮಿ, ಎಂತ ಮಾನ್ಯಳೋ. वैगो सौम्या, प्रियान पेंटा वचून 4 ಗಂಟೆ ಜಲ್ಲೆ ಅನೀಕ ಏನಿ म्हणू ಎಚ್ಚನ್ನಾಗು ತುಕ್ಕ. ಮಯೇ ಎಚ್ಚನ್ ಕಡುತಿ ಸಾಂಜ್ ಚರುಡುವೆ ರಬಾ ಅತ್ತಿಗೆ ಫೋನ್ ಕೊಂಡ್ ಪಳೇತ ಕೈ ಆಸ್ ಮುಂಡ್ ನಿಮ್ಗೀತ. ಹಾಯ್ ಅಮ್ಮ. ಹುಯ್ಗು ಪ್ರಿಯಾ, ವೇಳು ಪೌಲಿಕಿ ತುಕ ಎಕ್ ಸಕಂಡ್ ಚಮಕಲಿ ಅಮ್ಮ ಅತ್ತಿ ಉಚ್ವೆ ತೂಮ. ಅಮ್ಮ, ಆ ಫ್ರೆಂಡ್ಸ್ ಒಟ್ಟು ಮಾಲ್ ಶಾಪಿಂಗ್ ಆಗಿರ್ಲಿಲ್ಲ ನಾವ ತುಕ್ಕು ಸಂಗ್ಲಾನವ ಅವ ಆ ಚಿಕ್ಕಿ ಲೇಟ್ ಜಲ್ಲ ಎತ್ತನ ಜಲ ತುಕ್ ಕಾಲ್ ಕೊರೋ ಅವ ವಿಸರ್ಲಿ. आसगो, ಕಿರ್ಕಿರ್ ಕೋರ್ನಕ್ ತಿಕ್ಕ ಐಲ್ ನುವೆ. ಎದ್ದೊಳ್ತಾರಿ ಮಕ್ಕ ಸಂಗ್ಲೈತಿ ತುಕ್ಕು ಎಚ್ಚನ್ನ ಅದು ವೇಲಿ ಅತ್ತ ಪಡೆ ತೀಣೆತ್ತೆ ಪ್ಲೇಟ್ ಚೇಂಜ್. वय गो देवा, 4 ಗಂಟೆ कसं शॉपिंग केलं गो देवा तुवें? पळोवया, दाखय गो म्हाका कस कसान हाडला म्हणून दाखय. ಅನಮ್ಮ, ತುಕ್ಕ ಅಂಬಡೆ ಗಾಲು ಕೂದಳ್ಳ, ಅಮ್ಮಕ್ಕ ಪಾನಿ ಗಾಲುಕ ಹೇರ್ ಬ್ಯಾಂಡ್ ಅಳ್ಳ, आणि 100 फोटोज काढला ಅನಮ್ಮ, ಫೇಸ್ಬುಕ್ आणि ಇನ್ಸ್ಟಾಕ ಅಪ್ಲೋಡ್ ಕೊರು.